ଜୁହାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ରିୟାନା କଲେକ୍ସନକୁ ଆପଣଙ୍କୁ ବହୁତ ବହୁତ ସ୍ୱାଗତ। ଆଜି ଦେଖମା କିଛି କିଛି ନୂଆ କଲେକ୍ସନ ମାନେ ଦେଖମା। ବହୁତ ହି ସୁନ୍ଦର ସୁନ୍ଦର କଲର କମ୍ବିନେସନ ମାନେ ଆସିଛେ, ବହୁତ ହି ବଢ଼ିଆ ଡିଜାଇନ ମାନେ, ୟୁନିକ୍ ଡିଜାଇନ ମାନେ ଆସିଛେ। ଯାହାକୁ ବି ଯେନ୍ଟା ପସନ୍ଦ ଲାଗବା, ସ୍କ୍ରିନଶଟ ନେବେ, ସ୍କ୍ରିନଶଟ ନେଇକିନା ହ୍ୱାଟ୍ସଆପରେ ପଠାବେ, ଆଡ୍ରେସ ଦେବେ, ଫୋନ ପେ କରିବେ, ପୋଷ୍ଟାଲ ଦ୍ୱାରା ପଠେଇଦେମା। କିଛି ବି ଟେନସନ ନେବା ନାଇଁ, ଆରାମସେ 3-4 ଦିନରେ ଆପଣମାନେ ପାଇଯିବେ। ଦେଖମା ଆଜିର ଫାର୍ଷ୍ଟ କଲେକ୍ସନ କାଣା ଅଛି ଯେ। ବହୁତ ହି ସୁନ୍ଦର ବ୍ଲାକ୍ କଲର ଗୋଟେ ଟେରାକୋଟା ଡିଜାଇନରେ ଅଛି। ଦେଖୁନ୍, ବହୁତ ହି ବଢ଼ିଆ ଅଛି। ଆଉ ତଲେ ଦେଖୁନ୍, ନର୍ତକୀ ଡିଜାଇନ ଅଛି, ରେଡ୍ ବ୍ଲାକ୍ କଲରର କମ୍ବିନେସନରେ ଅଛି, ସୋଲ୍ଡର ଡିଜାଇନ। ଏଟା ତା ଆଞ୍ଚଲ ଦେଖୁନ୍, ବହୁତ ସୁନ୍ଦର ଆଞ୍ଚଲଟେ ଆପଣଙ୍କୁ ମିଳିଯିବା। ଏଥିରେ ଆପଣଙ୍କୁ ବ୍ଲାଉଜ ପିସ୍ ବି ମିଳିଯିବା। ଫୁଲ୍ ବଡିର ଲୁକ୍ ଦେଖୁନ୍, ବହୁତ ହି ସୁନ୍ଦର ଅଛି। ବ୍ଲାକ୍ ସାଙ୍ଗେ, ରେଡ୍ ବ୍ଲାକ୍‌ରେ କମ୍ବିନେସନରେ ଅଛି ଆଉ ଟେରାକୋଟା, ଫୁଲ୍ ବଡିରେ ଟେରାକୋଟା ଡିଜାଇନ ଅଛି। ତଲେ ଦେଖି ପାରୁଥିବେ, ନର୍ତକୀ ଡିଜାଇନ ଅଛି। ଆଉ ଇ ଶାଢ଼ୀର ପ୍ରାଇସଟା ହଉଛି 4200। 4200ରେ ଆପଣଙ୍କୁ ମିଳିଯିବା। ଆଉ ତାର ପ୍ରାଇସଟା 4200 ପଡ଼ବା। ଏଥିରେ ଦେଖମା ଡବଲ ବର୍ଡରର ବହୁତ ହି ବଢ଼ିଆ ଡିଜାଇନଟେ ଅଛି ଦେଖୁନ୍। ରାମା ଗ୍ରୀନ୍ ସାଙ୍ଗେ ବ୍ଲୁ କଲରର ବର୍ଡର ଆଞ୍ଚଲ ମିଲି ଯାଉଛି। ଏତାର ଫୁଲ୍ ବଡିର, ସରି, ଆଞ୍ଚଲ ଦେଖୁନ୍, ପଦ୍ମ ଫୁଲ ଉପରେ ମୟୂର ବସିଛେ, ବହୁତ ସୁନ୍ଦର ଆଞ୍ଚଲ ଡିଜାଇନଟେ ହେଇଛେ। ଏଥିରେ ଆପଣଙ୍କୁ ବ୍ଲାଉଜ ପିସ୍ ବି ମିଳିଯିବା। ଫୁଲ୍ ବଡିର ଲୁକ୍ ଦେଖୁନ୍, ବହୁତ ସୁନ୍ଦର ଅଛି, ବହୁତ ହି ବଢ଼ିଆ ଲାଗୁଛେ। ହାତୀ ଡିଜାଇନ, ମୟୂର ଡିଜାଇନ ଅଛି, ଆଉ ଇନ ପଦ୍ମ ଫୁଲରେ କୋଣାର୍କ ଡିଜାଇନ ଅଛି। ଆଉ ଇ ଶାଢ଼ୀର ପ୍ରାଇସଟା 6000। 6000 ଟଙ୍କାରେ ଆପଣମାନଙ୍କୁ ଏଇଟା ମିଳିଯିବା। ଏଛେନ୍ ଦେଖମା ଆଉ ଗୋଟେ ବହୁତ ସୁନ୍ଦର ଆଉ ବହୁତ ହି ଗର୍ଜିୟସ୍ କଲେକ୍ସନଟେ ଅଛି ଦେଖୁନ୍। ମେରୁନ୍ ସାଙ୍ଗେ ମେହେନ୍ଦି କଲରର କମ୍ବିନେସନରେ ଅଛି। ତାର ଆଞ୍ଚଲ ଦେଖୁନ୍, ଆଞ୍ଚଲ ବି ବହୁତ ସୁନ୍ଦର ଆଞ୍ଚଲ ଅଛି। ଏଥିରେ ବ୍ଲାଉଜ ପିସ୍ ବି ମିଳିଯିବା। ଆଉ ଫୁଲ୍ ବଡିର ଲୁକ୍ ଦେଖୁନ୍, କେତେ ଗର୍ଜିୟସ୍ ଲାଗୁଛେ ଦେଖି ପାରୁଥିବେ। ଆଉ ଇ ଶାଢ଼ୀର ପ୍ରାଇସଟା ହଉଛି 6000। 6000 ଟଙ୍କାରେ ଆପଣମାନଙ୍କୁ ମିଳିଯିବା। ଏଇଟା ବି ଗୋଟେ ଡବଲ ବର୍ଡରରେ ଅଛି ଦେଖୁନ୍, ମୟୂର ଡିଜାଇନରେ ଅଛି। ମେଜେଣ୍ଡା କଲରରେ ବ୍ଲୁ କଲରର ବର୍ଡର ଆଞ୍ଚଲ ଆପଣମାନଙ୍କୁ ମିଳିଯିବା। ଏଇଟା ତାର ଆଞ୍ଚଲ ଦେଖୁନ୍, ବହୁତ ହି ବଢ଼ିଆ ଆଞ୍ଚଲଟେ ଅଛି। ଏଥିରେ ବ୍ଲାଉଜ ପିସ୍ ବି ଆପଣମାନଙ୍କୁ ମିଳିଯିବା। ଫୁଲ୍ ବଡିର ଲୁକ୍ ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ। ଆଉ ଇ ଶାଢ଼ୀର ପ୍ରାଇସଟା 6000 ପଡ଼ବା। 6000 ଟଙ୍କାରେ ଆପଣଙ୍କୁ ମିଳିଯିବା। ଏଇଟା ଗୋଟେ ଦେଖମା, ଲାଇଟ୍ କଲରରେ ଡବଲ ବର୍ଡର ଅଛି। ଗୋଟେ ୟୁନିକ୍ ଡିଜାଇନରେ ଅଛି ଦେଖୁନ୍, କୋଣାର୍କ ମନ୍ଦିର ଡିଜାଇନ ଅଛି। ଲାଇଟ୍ କଲରରେ ମେହେନ୍ଦି କଲରର ବର୍ଡର ଆଞ୍ଚଲ ଦେଖି ପାରୁଥିବେ, ବହୁତ ସୁନ୍ଦର ଲାଗୁଛି। ତାର ଆଞ୍ଚଲ ଦେଖୁନ୍, ପୁରା ସାଇନିଂ ଅଛି, ବହୁତ ହି ବଢ଼ିଆ ଲାଗବା, ସାଇନିଂ ଅଛି ପୁରା। ଆଉ ଏଥିରେ ଆପଣଙ୍କୁ ବ୍ଲାଉଜ ପିସ୍ ବି ମିଳିଯିବା। ଫୁଲ୍ ବଡିର ଲୁକ୍ ଦେଖୁନ୍, କେତେ ମସ୍ତ ଲାଗୁଛି ଦେଖୁନ୍। ତଲେ ଚଉଡ଼ା ବର୍ଡର, ଡବଲ ବର୍ଡର ଅଛି, ତାରପରେ ବି ଆହୁରି ଉପରକେ ଟିକେ ଡିଜାଇନ ଦିଆଯାଇଛି ବୋଲେ ପୁରା ୟୁନିକ୍ ଡିଜାଇନ ଲାଗୁଛି। ଆଉ ଏଇଟା ବି ଆପଣଙ୍କୁ 6000 ଟଙ୍କା ପଡ଼ବା। ଏଛେନ୍ ଦେଖମା, ଏଇଟା ଗୋଟେ ବହୁତ ସୁନ୍ଦର ଅଛି, ପ୍ୟାରେଟ୍ ଗ୍ରୀନ୍ କଲରରେ ଅଛି, ବ୍ଲୁ କମ୍ବିନେସନରେ ହାତୀ ଡିଜାଇନ ଅଛି, ଦି ଲାଇନ୍ ମିଲନ ସପ୍ଟାର କାମ ଅଛି। ଦେଖୁନ୍, ଫାର୍ଷ୍ଟ ଆଞ୍ଚଲଟା ଦେଖିଦଉନ୍। ଆଞ୍ଚଲ ଦେଖୁନ୍, ବହୁତ ବଢ଼ିଆ ଆଞ୍ଚଲଟେ ଅଛି। ଏଥିରେ ଆପଣଙ୍କୁ ବ୍ଲାଉଜ ପିସ୍ ବି ମିଳିଯିବା। ଫୁଲ୍ ବଡିରେ ଲୁକ୍ ଦେଖୁନ୍, ଦୁଇ ଲାଇନ୍ ମିଲନ ସପ୍ଟାର କାମ ଅଛି। ଆଉ ବଡି ସାରା ଦେଖୁନ୍, କେତେ ସୁନ୍ଦର ଲାଗୁଛେ, ବହୁତ ହି ସୁନ୍ଦର ଅଛି। ତଲେ ତିନିଟା ବର୍ଡର, ଉପରେ ଯୋଡ଼େ ବର୍ଡର, ପାଞ୍ଚଟା ବର୍ଡରର କାମ ଅଛି ଆଉ ବହୁତ ବଢ଼ିଆ ଲାଗୁଛେ। ଆଉ ଇ ଶାଢ଼ୀର ପ୍ରାଇସଟା ହଉଛି 7500। 7500ରେ ଆପଣଙ୍କୁ ମିଳିଯିବା। ଏଇଟା ଗୋଟେ ରାମା ଗ୍ରୀନ୍ ସାଙ୍ଗେ ଦେଖମା, ତଲେ ଚାରିଟା ବର୍ଡର ଅଛି, ଉପରେ ଦୁଇଟା ବର୍ଡର ଅଛି। ଏଇଟା ବି ମନ୍ଦିର ଡିଜାଇନ ଅଛି ଦେଖୁନ୍, ବହୁତ ବଢ଼ିଆ ଅଛି। ଫାର୍ଷ୍ଟ ଆଞ୍ଚଲଟା ଦେଖିଦଉନ୍, ଆଞ୍ଚଲ ବି ବହୁତ ସୁନ୍ଦର ଆଞ୍ଚଲ ଦିଆହେଇଛେ। ଏଥିରେ ଆପଣଙ୍କୁ ବ୍ଲାଉଜ ପିସ୍ ବି ମିଳିଯିବା। ଫୁଲ୍ ବଡିର ଲୁକ୍ ଦେଖୁନ୍, ବହୁତ ସୁନ୍ଦର ଅଛେ, ବହୁତ ହି ବଢ଼ିଆ ଲାଗୁଛେ। ଆଉ ଇ ଶାଢ଼ୀର ପ୍ରାଇସ୍‌ଟା ହଉଛେ 8000। 8000 ଟଙ୍କାରେ ଆପଣମାନଙ୍କୁ ଏଇଟା ମିଳିଯିବା। ଯାହାକୁ ବି ଦରକାର ଅଛେ, ସ୍କ୍ରିନ୍‌ରେ ନମ୍ବର ଦିଆହଉଛି, ସେ ନମ୍ବରରେ କଣ୍ଟାକ୍ଟ କରିକିନା ଆପଣମାନେ ଅର୍ଡ଼ର କରିପାରିବେ। ଭିଡ଼ିଓଟା ପୁରା ଫୁଲ୍ ଦେଖିବେ, ଆଉ ଯଦି ବି କେନ୍ସିଟା ପସନ୍ଦ ଲାଗୁଛେ ବୋଲେ ସ୍କ୍ରିନସଟ୍ ନେଇକିନା ହ୍ୱାଟ୍ସଆପ୍‌ରେ ପଠାବେ, ଆଉ ତାରପରେ ପଚାରି ପାରବେ ଆପଣମାନେ ଷ୍ଟକ୍‌ରେ ଅଛେ କି ନାଇଁନ। ଯଦି ଷ୍ଟକ୍‌ରେ ଥିବା ବେଲେ ଆଡ୍ରେସ୍ ଦେବେ, ଫୋନପେ କରବେ, ପୋଷ୍ଟାଲ ଦ୍ୱାରା ଆମେ ପଠେଇଦେମୁ। ଇଟା ଦେଖୁନ୍, ଗୁଟେ ଚକୋଲେଟ୍ କଫି କଲର୍, ଆମର କଫି କଲର୍, ଚକୋଲେଟ୍ କଲର୍ କହିପାରବେ। ବହୁତ ସୁନ୍ଦର ଆଞ୍ଚଲଟେ ଅଛି ଦେଖୁନ୍, ବହୁତ ହି ବଢ଼ିଆ ଅଛି। ଏଥିରେ ଆପଣମାନଙ୍କୁ ବ୍ଲାଉଜ୍ ପିସ୍ ବି ମିଲି ଯାଉଛି। କେତେ ସୁନ୍ଦର ବ୍ଲାଉଜ୍ ପିସ୍ ଅଛି ଦେଖୁନ୍, ମେରୁନ୍ ସାଙ୍ଗେ କଫି କଲର୍‌ର କମ୍ବିନେସନ୍‌ରେ ଅଛି। ଫୁଲ୍ ବଡିଟା ଦେଖୁନ୍, ତାର କପଡ଼ା ନା ବହୁତ ବଢ଼ିଆ ଅଛି। ସିଙ୍ଗଲ ବର୍ଡରର କାମ ଅଛି ଦେଖୁନ୍, ତଲେ ସପ୍ଟାର ଡିଜାଇନ ଦିଆହେଇଛି, ଆଉ ଇ ବଡି ସାରା ବାଦ୍ୟନ୍ତ୍ରର କାମ ହେଇଛି ଦେଖୁନ୍। ସବୁ ପ୍ରକାର ଆମର ବାଜା ଗାଜା ଯାହା ଥିସି, ସବୁ କିଛି ଏଇନ ଆର୍ଟ କରାହେଇଛି। ବହୁତ ହି ସୁନ୍ଦର ଅଛି, କେତେ ବଢ଼ିଆ ଲାଗୁଛେ। ତାର ବର୍ଡର ବି ଦେଖି ପାରୁଥିବେ, ବହୁତ ସୁନ୍ଦର, ବହୁତ ହି କ୍ଲିୟର, ବହୁତ ବଢ଼ିଆ କାମ ହେଇଛେ। ଆଉ ଇ ଶାଢ଼ୀର ପ୍ରାଇସ୍‌ଟା ହଉଛି 8000। 8000 ଟଙ୍କାରେ ଆପଣମାନଙ୍କୁ ମିଳିଯିବା। ଏଛେନ୍ ଦେଖମା, ଏଟା ଗୁଟେ ଦେଖମା। ଦେଖୁନ୍, ୟୁନିକ୍ ସପ୍ଟାର କାମ ହେଇଛେ, ପୁରା କେତେ ଚଉଡ଼ା ସପ୍ଟା ଅଛି ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ। ଜଷ୍ଟ ତିନିଟା ବର୍ଡର ଅଛି ଆଉ ସପ୍ଟାର କାମ ବେଶୀ ଅଛି। ଦେଖୁନ୍, ଏଇଟା ତାର ଆଞ୍ଚଲ, ଏଥିରେ ଆପଣଙ୍କୁ ବ୍ଲାଉଜ ପିସ୍ ମିଲି ଯାଉଛି। ଫୁଲ୍ ବଡିର ଲୁକ୍ ଦେଖୁନ୍, ସପ୍ଟାର କେନ୍ତା କାମ ହେଇଛେ ଦେଖୁନ୍, ସପ୍ଟାର ଗୁଟେ ମନ୍ଦିର ଡିଜାଇନ କରାହେଇଛେ ଦେଖୁନ୍, ବହୁତ ସୁନ୍ଦର ଅଛି। ଆଉ ଇ ଶାଢ଼ୀଟା ଆପଣମାନଙ୍କୁ 9000 ପଡ଼ବା, 9000 ଟଙ୍କାରେ ଆପଣମାନଙ୍କୁ ମିଳିଯିବା। ଯାହାକୁ ବି ଯଦି ପସନ୍ଦ ଲାଗୁଛେ ବୋଲେ ଜଲ୍ଦି ସେ ବୁକିଂ କରବେ। ହେନ୍ତି ଜିନିଷ ମାନେ ସହଜରେ ନାଇଁ ରହେ, ସାଙ୍ଗେ ସାଙ୍ଗେ ଷ୍ଟକ୍ ଆଉଟ୍ ହେଇଯାଏସି। ବହୁତ ସୁନ୍ଦର ଅଛି ଦେଖୁନ୍, କେତେ ଗର୍ଜିୟସ୍ ଲାଗୁଛେ ଏଇଟା। ପିନ୍ଧଲା ପରେ କେତେ ଗର୍ଜିୟସ୍ ଲାଗବା, ଆପଣମାନେ ନିଜେ ଭାବି ପାରୁଥିବେ। ଦେଖୁନ୍, ଇ ସପ୍ଟା କେତେ କାମ ହେଇଛେ। ବର୍ଡର ବେଶୀ ଥିଲେ ଭଲ୍ ନାଇଁ ଲାଗେ, ବାକି ସପ୍ଟାର କାମ ହେଇଥିବାର କଥା। ଆଇନ ସେ ସପ୍ଟାର କାମ ହେଇଛେ, ବହୁତ ସୁନ୍ଦର ଅଛି। ମାତ୍ର 9000 ଟଙ୍କାରେ ଆପଣମାନେ ଇନ ପାଇଯିବେ। ଏଇଟା ଗୋଟେ ଦେଖମା, ବ୍ଲାକ୍ କଲର୍‌ରେ କପଲ ସଫେଡ଼ର ବର୍ଡର ଆଞ୍ଚଲ ମିଳିଯିବା। ବକ୍ସ ବକ୍ସ ପ୍ୟାଟର୍ନରେ କୋଣାର୍କ ଡିଜାଇନ ଆଉ ହାତୀ ନାଇଁ, ସିଂହ ଆଉ କୋଣାର୍କ ମନ୍ଦିର ଡିଜାଇନ ହେଇଛେ। ତାର ଆଞ୍ଚଲ ଦେଖୁନ୍, ବହୁତ ସୁନ୍ଦର ଆଞ୍ଚଲଟି ଅଛି। ଏଥିରେ ଆପଣଙ୍କୁ ବ୍ଲାଉଜ ପିସ୍ ବି ମିଳି ଯାଉଛି। ଫୁଲ୍ ବଡିର ଲୁକ୍ ଦେଖୁନ୍, ବହୁତ ହି ସୁନ୍ଦର ଅଛି। ଆଉ କପଡ଼ା ବି ତାର ବହୁତ ହି ବଢ଼ିଆ ଅଛି। ଆଉ ଇ ଶାଢ଼ୀର ଯାହାକୁ ବି ଯେନ୍ଟା ପସନ୍ଦ ଲାଗବା ବେଲେ ସ୍କ୍ରିନସଟ୍ ନେଇ ହ୍ୱାଟ୍ସଆପ୍‌ରେ ପଠାବେ। ଆଜିର ଭିଡ଼ିଓ କେନ୍ତା ଲାଗଲା ଯେ ବତାବେ, ଆଉ ଭଲ୍ ଲାଗିଥିବା ଲାଇକ୍, ସେୟାର, ସବସ୍କ୍ରାଇବ୍ ଜରୁର କରବେ। ଆଉ ଆଜି ଲାଗି ଏତ୍କି ରଖୁଛେ। ଜୁହାର, ଜୟ ଜଗନ୍ନାଥ, ଜୟ ମା ସମଲେଇ।